ትንቢተ ሚክያስ ነቢይ ምዕራፍ 3። ወይብል ስምዑ ዘንተ መኳንንተ ቤተ ያዕቆብ ወተረፈ ቤተ እስራኤል ኢኮነ ለክሙ አእምሮ ጥበብ ወፍትሕ እለ ትጸልኡ ሠናየ ወትገብሩ እኩየ ወትመስጥዎሙ አምእስቲሆሙ እምላዕሌሆሙ ወሥጋሆሙኒ እምውስተ አዕጽምቲሆሙ። ወበከመ በልዑ ሥጋሆሙ ለሕዝብየ ወአውፅኡ አምእስቲሆሙ እምላዕለ አዕጽምቲሆሙ ወገመዱ መሌሊቶሙ ከመ ሥጋ ውስተ ጽህርት ወከመ አባል ውስተ መቅጹት ቀዲሙ ከማሁ ይጸርሑ ኀበ እግዚአብሔር ወኢይሰምዖሙ ወይመይጥ ገጾ እምኔሆሙ ይእተ አሚረ እስመ አሕሠሙ ገቢረ ላዕሌሆሙ። ከመዝ ይቤ እግዚአብሔር ላዕለ ነቢያት እለ ያስሕትዎሙ ለሕዝብየ ወእለ ይኔዝርዎሙ በስነኒሆሙ ወይሰብኩ ሎሙ ሰላመ ዘአልቦ ዘአዘዝክዎሙ ወአንሥኡ ላዕሌሆሙ ቀትለ። በእንተ ዝንቱ ሌሊተ ይከውነክሙ ራእይክሙ ወጽልመተ ይከውነክሙ ሰገልክሙ ወየዐርቦሙ ፀሐይ ለነቢያቲክሙ ወይጸልሞሙ መዓልት ወይትኀፈሩ ሐላምያነ ሕልመ ሐሰት ወይስሕቅዎሙ ለሰብአ ሰገል ወየሐምይዎሙ ለኵሎሙ ወአልቦ ዘያጸምኦሙ። እንከ ለእመ አነ ኢመላእኩ ኃይለ መንፈሰ እግዚአብሔር ኃይለ ወፍትሐ ከመ ይንግርዎ ለያዕቆብ ኃጢአቶ ወለእስራኤልኒ ጌጋዮ። ስምዑ ዘንተ መኳንንተ ቤተ ያዕቆብ ወተረፈ ቤተ እስራኤል እለ ታስቆርርዋ ለጽድቅ ወትገፈትእዋ ለርትዕ ወእለ ተሐንጽዋ ለጽዮን በደም ወለኢየሩሳሌም በዐመፃ። መኳንንቲሃኒ በሕልያን ይኴንኑ ወካህናቲሃኒ በዐስብ ያወስኡ ወነቢያቲሃኒ በወርቅ ያሰግዱ ወላዕለ እግዚአብሔር ያሰምኩ ወይብሉ አኮኑ እግዚአብሔር ምስሌነ ወኢይረክበነ እንከ እኩይ። በእንተ ዝንቱ በበይነ ዚአክሙ የሐርስዋ ለጽዮን ከመ ገራህት ወትከውን ኢየሩሳሌም ከመ ልገተ ዐቃቤ ቀምሕ ወደብረ ቤቱኒ ከመ ኦመ ገዳም።